Gulistan News གཟིགས་མཁན་ལྷན་རྒྱས་ཚང་མ་ལ་ཇུ་ལེ། ཨི་ཀ་བཞུགས་ཏེ་ནོག་ལེ། All Zanskar Student Association President བསྟན་འཛིན་ཚེ་སྒྲུབ་ལེ། དག་ས་ཉེ་རང་སྐྱོད་དེ་administration ནང་མཉམ་པོ་དག་ས་meeting ཆུང་ཅིག་སོང་སོག་པ། ད་དེ་བོའི་དོན་དག་པོ་ཅི་ཡིན་པིན་ལེ། ཚང་མ་ལ་ཇུ་ལེ། དེ་ནས་བདེན་པའི་ནང་ང་administration མཉམ་པོ་དེ་རིང་meeting ཅིག་ཆུང་ཅིག་སོང་། ཀའོ་ཁྱེར་ཏེ་ན་ང་དང་དབུ་སྐྱོང་SDM sahib, དེ་ན་ཙོགས་SHO sahib, དེ་ན་ཙོགས་ལ་ང་དང་BJP sarpanch ཡང་འདུག་པིན། དེ་ནས་བདེན་པའི་ནང་དེ་རིང་ཨི་དུས་པོ་ནད་ཡམས་ཨི་དུས་པོ་pandemic པོ་ཚང་མ་གུས་ནོག་ག་ཟུག་ཤིག་ནོག་ཟེར་མཁན་པོ། ཡིན་ན་ཡང་ང་དེ་རིང་ཟངས་དཀར་ལ་ང་student ནི་ཚབ་བཅོས་ཏེ་སོང་མིན་ཧ་ལ་ལེ། དེ་ནས་བདེན་པའི་ནང་student པོ་ཁྱེར་ཏེ་ན་ང་དང་ཇམ་མུ་ཡང་མེན་ན་ལྡི་ལི་ནས་ཅོ་ཡོད་འགྲོ། ཡང་མེན་ན་ཀ་ནས་ཞིག་travel ཨེ་བི་ཀེ་ཅོ་ནས་ཟངས་དཀར་ལ་ཡོང་ང་ནོག་ཧ་ལ་ལེ། དེ་ནས་བདེན་པའི་ནང་travelling མཉམ་པོ་travelling ཅོན་མཉམ་པོ་མ་དཀའ་ནག་ཞིག་མཐོང་འདུག། ཀའོ་ཁྱེར་ཏེ་ན་ཚང་མ་གུས་ནོག། ཀར་གིལ་ལ་night stay ཅོ་ས་ནོག། སོ་ན་མརག་ལ་night stay ཅོ་ས་ནོག། དེ་ནས་དེ་ན་ཙོགས་ལ་ངས་administration ཁོང་ལ་དེ་ཞུ་བ་ཞིག་བཏང་སྤེན། དྲི་བ་ཞིག་ཕུལ་བིན། ཀི་ང་དང་ང་ཨི་ཁ་ལེབས་ཏེ་ཉི་མ་བདུན་ཅིག་ལ་མ་ནེ་ང་ཏི་RT-PCR report བོ་ལེབ་བ་མི་འདུག་ཧ་ལ་ལེ། དེ་བོ་ཁྱེར་ཏེ་ན་དེ་ན་མཉམ་པོ་ང་དང་ཨ་ཁ་ནས་enter ཞིག་ཅོས་ཚར་རེ་ནས་ཕེ་ལ་ཨེ་སྐྱ་གམ་སོ་སེ་ཞིག་ལ་ཡོང་དགོས། Rapid test ཅིག་ཡོང་དགོས། དེ་ན་ཙོགས་ཟངས་ལ་ལའང་ཡོད་ལོ་ཁོང་ངི་SDM sahib། ཡིན་ན་ཡང་ངས་དེ་བོ་ཁོང་ལ་དེ་བོ་ཞུས་པིན་ཀི་ཙམ་ཐུབ་ཡིན་ན་དུ་རུང་ཡིན་ན་ང་དང་མ་གཅིག་སྒྲིལ་ཅོས་སེ། དུ་རུང་ཡིན་ན་facility ཚང་མ་མ་ནེ་མང་ང་ཞིག་ཁྱོང་དགོས་ཤེས་འདུག། དུ་རུང་ཡིན་ན་ང་དང་ཚང་མ་གཅིག་དང་གཅིག་ལ་ཟེར་ཏེ་ཧ་ལ་གཅིག་དང་གཅིག་ལ་རོགས་ཞུས་ཏེ་དུ་རུང་ཡིན་ན་མ་ལབ་ཙ་པིག་ཞིག་འཇིགས་སྣང་དང་འཚེར་སྣང་ཞིག་ཁྱོང་དགོས་ཤེས་འདུག་ཧ་ལ། བདེན་པའི་ནང་student གོ་ཨ་ཁ་ནས་travel ཅོས་པ་ཉི་མ་བདུན་quarantine ལ་བསྡད་དགོས་ཤེས་ཁག་ཅན་འདུག་ཧ་ལ་ལེ། ཨི་ཟུག་ཞིག་ཟེར་ཏེ་ཡང་ཅི་མི་འདུག་ག་མི་འདུག་ཟེར་ཏེ་དེ་ཕི་ཡ་ང་ཞིག་meeting ཅིག་མཛད་པིན་ལེ། अच्छा, जैसे आप अभी एडमिनिस्ट्रेशन से मिल के आ रहे हैं, तो छटुक साहब, यहाँ पे क्वारंटीन फैसिलिटीज़ जो है, खास कर आपके लुंगनाक वैली का जितने भी स्टूडेंट हैं, वो कारगिल से यहाँ आ रहे हैं और उनको यहाँ भी लॉकडाउन की वजह से क्या लुंगनाक जाने में, गाड़ी में जाने में दिक्कतें आ रहे हैं, या उनके लिए यहाँ पे क्वारंटीन सेंटर है जो कि वो अपना 7 days RT-PCR report आने तक जो यहाँ पे रुकना चाहते हैं, उनके लिए क्या फैसिलिटीज़ इनकी तरफ से है? जी, बिल्कुल, ये कहने में मुझे थोड़ा दुख हो रहा है कि जब मैं खुद आया था, मुझे तकरीबन 11 दिन हो गया, तो उस वक्त तो यहाँ पे SDM साहब ने ये कहा कि डाक बंगलों में जा सकते हैं, लेकिन वहाँ पे खाने का फैसिलिटी नहीं था उस वक्त। लेकिन आज जब मैंने उनसे मुलाकात की, उनसे बातें किया, जो पैंडेमिक चल रहा है उस विषय में हमने चर्चा किया, तो उन्होंने कहा कि हमने दो होटल हायर किया हुआ है, लेकिन अभी भी मुझे लगता है कि लुंगनाक से जो आया है लगभग 20%, 30% स्टूडेंट तो चला गया, जिनको ये नहीं मालूम कि हमारा रिपोर्ट क्या है, क्योंकि हमारा वहाँ नेटवर्क का इशू है, सबको मालूम है। तो जब यहाँ पे रहने का कोई फैसिलिटी नहीं होगा, तो जाहिर सी बात है कौन यहाँ ठहरेगा? और उनका एक बहुत बड़ा फैसला ये था कि उन्होंने जब कारगिल डिस्ट्रिक्ट में उनका एक मीटिंग हुआ, बोला, जिनमें उन्होंने ये फैसला लिया था कि हम जो क्वारंटाइन जो है वो होम क्वारंटाइन करें। लेकिन मेरा सवाल था कि होम क्वारंटाइन करे तो लुंगनाक वाला तो होम क्वारंटाइन जाएगा, लेकिन उनका RT-PCR का रिजल्ट कौन लाएगा? क्या नेटवर्क ऑटोमेटिकली तो नहीं आ सकते वहाँ? तो मैं ये कहना चाहूँगा, अभी भी एडमिनिस्ट्रेशन वाला से मैंने आज अपील किया, उन्होंने कहा कि हम बहुत सारे कोशिश कर रहे हैं और करेंगे। मुझे खुशी होता है कि जब एडमिनिस्ट्रेशन सहयोग देता है, एकजुट होकर ये बात करते हैं कि हम अभी भी हमें जागरूक होने की ज़रूरत है। लेकिन जाहिर सी बात है, अभी भी 60% अगर हम एवैक्यूएट हो गया, स्टूडेंट अंदर ज़ांस्कर के अंदर पहुंच गया है, तो अभी भी 40% स्टूडेंट अभी बाहर हैं। तो जो आने वाला स्टूडेंट है, उनको स्क्यागम, उनको जंगला, जगह जगह पे उनके लिए रैपिड टेस्ट हो। क्वारंटाइन में जब आए तो स्टूडेंट लोग से भी मेरा ये अपील होगा कि कम से कम चाहे आपका रिजल्ट भी नेगेटिव हो, लेकिन 7 दिन आप अपना होम क्वारंटाइन करें। ये आपका खुद का जिम्मेवारी समझ के आप होम क्वारंटाइन करें, प्लीज़। དེ་ན་ཙོགས་ནོ་ནོ་ཚེ་གྲུབ་རང་ང་དེ་དྲི་བ་རིག་རག་ང་ཡ་ཨམ་པབ་ལིག་གི་ཕྱོགས་ནས་དེ་དྲི་བ་འདུག་གི། དག་ས་ང་ཏང་སི་ཊུ་ཌེནཊ་མང་པོ་ཀའོ་ཇམ་མུ་ན་ཡོང་ཡོད་དེ་ནོག། ལྡི་ལི་ན་ཡོང་ཡོད་དེ་ནོག། ཡང་བ་ཀི་ཡང་ཨ་དར་སི་ཊེཊས་ན་ཡོང་ཡོད་དེ་ནོག། ཀའོ་ནི་དག་ས་ལོག་ཌའུན་ནི་དོ་རན་ལ་དག་ས་ཌིས་ཊིཀ་ཀར་གིལ་ལི་ནང་གོ་འདུག་ཅེས་སི་ཁོང་ལ་ཅང་ཕེ་སི་ལི་ཊི་ཞིག་གོ་ཝར་མེནཊ་ཨེཌ་མི་ནི་སི་ཊྲེ་ཤན་ཕྱོགས་ནས་འདུག་ག་མི་འདུག། བདེན་པའི་ནང་སྐུ་མོ་ཕེ་ར་དེ་འོ་ནོ་མི་འདུག་ལེ། ཅི་ཟེར་ན་ཟངས་དཀར་ས་རའི་བོ་ཡོད་དེ་ནོག། ཀར་གིལ་ས་རའི་ཚང་མ་རྒྱུས་ནོག། ཡིན་ན་ཡང་དེ་ས་རའི་ནང་ལ་སི་ཊུ་ཌེནཊ་ 40 འདུག་ག་ཡོད་ཟེར་ན་མ་སྐུ་མོ་ཕེ་ར་ནོག་པ་ལེ། ཁ་ཅིག་ནས་མ་ནས་ཨ་ཀ་ཧོ་ཊེལ་ལ་འདུག་ག་ནོག། དེ་ནང་འདུག་ག་ནོག། ཡིན་ན་ཡང་ང་རང་གི་བསམ་བློ་ནང་དེ་འོ་ཆོག་ད་ང་ཏང་ཕེ་སི་ལི་ཊི་ཅིག་ཨ་ཀ་པྲོ་ཝའིཌ་ཅོ་དགོས་འདུག། ཐིག་རག་རེཌ་ཛོན་ཡོད་ཀྱག། ཛོན་ཡོད་ཀྱག་པ། ཀ་ཛོན་ནས་ཀ་སི་ཊུ་ཌེནཊ་གུན་ཡོང་དགོས་དེ་འོ་ན་ལྟ་འོ་ཤེས་མ་ཁག་ཅན་ནོག་པ་ལེ། དེ་རིང་ང་དང་ཟོན་གུན་ནང་མ་ནེ་དེ་ཁ་ཕརག་ཅིག་ཅང་མ་ཐི་ན་ཅི་སོང་ལེ། For example, བེང་ལོར་ནེ་ཡོང་ང་ཡོད་ན་ལྡི་ལི་ནེ་ཡོང་ན་ཁོང་ཟོན་གུན་ཌེན་ཇར་ཟོན་ནོག། ཟེར་བའི་ཅིག་ང་དང་རྒྱུས་ཡོང་དགོས་ས་ནོག། དེ་ཧིསབ་ལ་སི་ཊུ་ཌེནཊ་གུན་ལ་གལ་ཏེ་ཕེ་སི་ལི་ཊི་ཡོད་ན་ཁོང་གུན་ནི་ཕི་ཡ་སི་པེ་ཤལ་ཧོ་ཊེལ་ཡོད་ན་ཡང་མེན་ན་ཅི་དེ་སོགས་ཤིག་ཡོད་ན་སི་ཊུ་ཌེནཊ་ཨོ་ཊོ་མེ་ཊི་ཀ་ལི་དེ་རུལ་ཕོ་ལོ་ཅོ་ནོག་ལེ། དེ་ཟུག་ཤིག་མ་ནེ་མི་འདུག། ཁོང་གུན་ལ་མ་ནེ་ཙ་པིག་ཤིག་དཀའ་ལས་ནགས་རག་ཟེར་ཏེ་ཟེར་རིན་འདུག་ཧ་ལ་ལེ། དེ་ནེ་ཁོང་གུན་མ་ནེ་ཚང་མ་གཅིག་ཅོས་ཏེ་བཞུགས་སྟངས་ན་ག་རི་ནང་ལ་ཡོང་ཚར་རེ་ནེ་ཕེ་ལམ་སོ་ན་མ་རག་ལ་ནའིཊ་སི་ཊེ་ཅོ་ནོག་ཀར་གིལ་ལ་ཅོ་ནོག། མཉམ་པོ་ང་དང་ཨེཌ་མི་ནིས་ཊྲེ་ཤན་ལ་རི་ཀུ་ཨེསཊ་ཅིག་ཡོད་ཀི་RT-PRC རི་ཛལཊ་བོ་ཙམ་ཐུབ་ཡིན་ན་གྱུ་བ་ཀལ་ཅིག་ཇུ་ཇུ།